ທັກທາຍສະບາຍດີພີ່ນ້ອງ, ມື້ນີ້ຊິພາມາຊົມບໍ່ໄຂ່ຜຳເດ້ນີ້. ດຽວເບິ່ງດູສີມັນ ໄຂ່ຜຳ ເອົາມາປ່ອຍປະມານວັນທີ 20 ເນາະ, ຮອດມື້ນີ້ກໍປະມານເຈັດແປດມື້ນະຄັບ. ຜົມວ່າມັນຂາດອີ່ຫຍັງຈັກຢ່າງເນາະ, ຜຳມັນສີບໍ່ສວຍນະ, ມັນລະເປັນສີຂຽວອ່ອນຈັກໜ້ອຍເນາະ, ເຫັນບໍ່? ຜົມວ່າມັນຂາດປຸຍເນາະ. ຄົນບໍ່ມີປະສົບປະການເນາະ ບໍ່ຮູ້ຈັກວ່າມັນຂາດຫຍັງ, ຄິດວ່ານະ ຄິດວ່າມັນຈະຂາດປຸຍເນາະ, ປຸຍບໍ່ພໍ ມັນກໍເລີຍເປັນສີຂຽວອ່ອນນະຄັບ. ປົກກະຕິມັນກໍໜ້າຈະເປັນສີຂຽວເຂັ້ມກວ່ານີ້ເນາະ. ກະຄິດວ່າມັນຂະຫຍາຍຕົວຢູ່, ຕອນປ່ອຍກໍບໍ່ໄດ້ຫຼາຍ, ແຕ່ດຽວນີ້ເຕັມໝົດເລີຍທັງສອງບໍ່ນະ, ບໍ່ນັ້ນກໍເຕັມຄືກັນນະ. ພາໄປດູ ແຕ່ມັນຊິສະທ້ອນແສງຈັກໜ້ອຍ ເພາະວ່າມັນຖ່າຍກາງວັນເນາະ. ນີ້ ເຫັນບໍ່? ໜາຢູ່ເດ້. ທີແລກກໍເປັນມາຢອມມາແຢມເດ້, ພໍໄດ້ປະມານອາທິດໜຶ່ງເຕັມໝົດເລີຍ. ແຕ່ວ່າຄິດວ່າຂະຫຍາຍພັນຢູ່ ຫຼືມັນຍັງອ່ອນຢູ່ບໍນະ? ເຮົາກໍບໍ່ມີປະສົບປະການເນາະ. ສີມັນ ເຫັນບໍ່ນີ້ ສີມັນບໍ່ຂຽວປານໃດ, ມັນເປັນສີເຫຼືອງໆ ນະ ມັນເປັນສີເຫຼືອງໜ້ອຍໆ. ຄິດວ່າມັນປຸຍອາດຈະບໍ່ພໍ, ບໍ່ເຮົາມັນກໍໃຫຍ່ພໍສົມຄວນນະ, ແຕ່ວ່າການແຕກຕົວຂອງມັນນີ້ແຕກ ສັງເກດດູແລ້ວນະ, ແຕ່ວ່າຄວາມຂຽວຍັງບໍ່ໄດ້ນະ. ຫຼືມັນເປັນແບບນີ້ບໍ? ເຮົາກໍບໍ່ມີປະສົບປະການເນາະ. ເຫັນບໍ່ນີ້ ນີ້ ມັນເປັນເຫຼືອງທອງນະ. ກະໃຫ້ຊົມພໍປະມານ, ມັນເລີ່ມເຕັມແລ້ວລະ, ທັງເຕັມ, ແຕ່ວ່າຄວາມຂຽວຍັງບໍ່ໄດ້. ຮອບໜ້າຊິມາຖ່າຍໃຫ້ຊົມໃໝ່. ຈັກຄິດວ່າມັນຂາດປຸຍໃນໃຈຫວາ, ແຕ່ມັນຂະຫຍາຍນີ້ ຂະຫຍາຍເຕັມໝົດເລີຍ. ປ່ອຍທີແລກມັນກໍເປັນຢ່ອມໆຢູ່, ແຕ່ດຽວນີ້ເຕັມແລ້ວ, ແຕ່ຍັງບໍ່ໜາປານໃດ. ມື້ນີ້ກໍເອົາສ່ຳນີ້ກ່ອນ. ສຳບາຍດີ.